ܒܐܡܪܐ ܝܠܗ ܐܝܢܐ ܐܗܐ ܗܘܝܬ ܒܝܕܥܝܐ، ܒܟܬܒܐ ܝܠܗ ܩܐ ܛܝܡܬܐܘܣ، ܕܒܝܘܡܢ̈ܐ ܐܚܪ̈ܝܐ ܒܬ ܐܬܝ ܙܒܢ̈ܐ ܩܫܝ̈ܐ، ܒܬ ܗܘܝ ܒܢܝ̈ܢܫܐ ܡܚܒܢ̈ܐ ܕܓܢܝܗܝ، ܡܚܒܢ̈ܐ ܕܙܘܙܐ، ܫܘܗܪ̈ܢܐ، ܪܡܐ، ܓܕܦܢ̈ܐ ܐܒܗ̈ܐ، ܝܥܢܝ ܣܪ̈ܢܐ ܩܐ ܐܒܗ̈ܐ، ܠܐ ܡܨܝܬܢ̈ܐ، ܠܐ ܛܥܢܢ̈ܐ ܕܡܢܬܐ، ܒܝܫ̈ܐ، ܕܠܐ ܚܘܒܐ ܐܨܠܢܝܐ، ܠܐ ܥܒܕܢ̈ܐ ܕܫܠܡܐ ܒܣܡܬܚ، ܡܚܝܢ̈ܐ ܕܕܪܗܩ، ܝܥܢܝ ܟܠܝܐ ܠܪܩܝ، ܙܘܩܛܢ̈ܐ ܫܗܘܬܝܬ̈ܐ، ܟܝܘܝ̈ܐ، ܣܢܝܢ̈ܐ ܕܛܒܬ̈ܐ، ܠܐ ܡܚܒܝ ܛܒܬ̈ܐ، ܣܦܝܢ̈ܐ، ܡܘܠܝܙ̈ܐ، ܚܬܝܪ̈ܐ، ܫܘܗܪ̈ܢܐ، ܡܚܒܢ̈ܐ ܕܒܘܣܡܐ ܙܘܕܐ ܡܢ ܡܚܒܬܐ ܕܐܠܗܐ، ܕܒܝܗܝ ܐܣܟܝܡܐ ܕܙܕܘܥܬܐ ܕܐܠܗܐ، صورة التقوى، godliness. ܝܐܡܪܝ ܐܚܢܢ ܗܡܢܚ ܒܐܠܗܐ، ܐܝܢܐ ܡܢ ܐܠܗܐ ܘܒܚܝܠܐ ܕܐܠܗܐ ܟܐ ܟܦܪܝ. ܐܢܝ ܕܗܕܟܐ ܝܢܐ ܦܘܫ ܦܨܝܐ ܪܚܘܩ.